ଏଇଟା 3600 ଟଙ୍କା ଥିଲା, ହଁ। ଇହାଦେ କଟିକରି ଆପଣଙ୍କୁ 2900 ଟଙ୍କା, 2900 ଟଙ୍କା। 2900 ଟଙ୍କା। 2900 ଟଙ୍କାରେ। ପୁରା 700 ଟଙ୍କା ସୁଖା। 700 ଟଙ୍କା ପୁରା ସୁଖା, ପୁରା ଡିସକାଉଣ୍ଟ। ଦେଖୁନ୍। ଏଇଟା ବି ହେଇ 3600ର ଶାଢ଼ୀ ହେ। ଏଇଟା ଆପଣଙ୍କୁ ଇହାଦେ 3000 ଟଙ୍କା ଲାଗ୍ବା। 3600ର ଶାଢ଼ୀ 3000ରେ। 3000 ଟଙ୍କା, ଦେଖୁନ୍। ଏଇଟା ଆମର କାଣା କି ନୂଆଖାଇ ଲାଗି ଅଫର କେଁ? ନୂଆଖାଇ ଲାଗି ପୁରା ଅଫର ହେ, ଦେଖୁନ୍। ଦେଖୁନ୍, ନୂଆଖାଇ ବିଗେଷ୍ଟ ଅଫର, ଦେଖୁନ୍, କେତେ ବଢ଼ିଆ ଡିଜାଇନ ଅଛେ। 3600 ଯେନ୍ଟା ଥିଲା, ଇହାଦେ 3000 ଟଙ୍କା ଏଇଟା। 3000 ଟଙ୍କା। ଦେଖୁନ୍, ଶାଢ଼ୀର କ୍ୱାଲିଟି ଦେଖୁନ୍ ନା, କେନ୍ତା ଦିଶୁଛେ ଦେଖୁନ୍, ଆଇରନ୍ ମାରଲା ବି ଦିଶୁଛେ। 9500 ଟଙ୍କା ଯେନ୍ଟା ପଡୁଥିଲା କି ନାଇଁ, ଇହାଦେ ଆପଣଙ୍କୁ 8500 ଟଙ୍କା ପଡବା। ଫିର ବ୍ଲାଉଜ ପିସ୍ ୱାର୍କ ଡିଫରେନ୍ସ। ଏଇଟା ଦେଖୁନ୍, ଡିଜାଇନର ଶାଢ଼ୀ ଦେଖୁନ୍, ଏଇଟା ଦେଖୁନ୍, କ୍ୱାଲିଟି ବାଲା। ଇ ଶାଢ଼ୀ ମାନେ ଏନ୍ଥି ମାନେ ନାଇଁ ମିଲେ କେନ୍ସି। ସବୁ ଦୁକାନରୁ ଦେଖବା ଲାଗି ବି ନାଇଁ ମିଲେ। ଦେଖୁନ୍, ଇତାର ବ୍ଲାଉଜ ବି ଦେଖୁନ୍, ଗୁଟେ unique pattern. Blouse piece work ଆଇବା ଦେଖୁନ୍, ସିଙ୍ଗଲ ନମ୍ବର ୱାନ୍ କ୍ୱାଲିଟି ଶାଢ଼ୀ ଦେଖୁନ୍। ମାତ୍ର 8500 ଟଙ୍କାରେ ଆସବା ହେଲା। ମାତ୍ର? 8500। ଏଇଟା ପହଲାରୁ 10,000 ଟଙ୍କା ଥିଲା। 10,000 ଟଙ୍କା ଶାଢ଼ୀ? ସାବିତ୍ରୀ ବ୍ରତ ଟାଇମର କଥା କହୁଛେଁ, 10-10,000 ଟଙ୍କା ବି ବିକା ହେଇଛେ ଏଇଟା। ଆଉ ଇହାନି 8500 ଟଙ୍କା। ପୁରା ରେଟ୍ ଉତରି ଯାଇଛେ। ଉତରି ଯାଇଛେ। ପାରବେ ନା? ଏଇଟା ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଏଇଟା ଆପଣଙ୍କୁ ପହଲାରୁ 8500, 8600 ଟଙ୍କା ପଡୁଥିଲା। ବାକି ଇହାଦେ ଆପଣଙ୍କୁ 7800 ଟଙ୍କା ଲାଗ୍ବା ହେଲା। ପୁରା 1000 ଡିସକାଉଣ୍ଟ। 7800। 7000। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ଫେର୍ ସେ ଜାଗାକେ ପହଞ୍ଚିଲୁ, ଯେନ୍ଟା କି ଆପଣମାନେ ଦେଖବାର୍ ଲାଗି ବହୁତ ହି ପସନ୍ଦ କରସନ୍, ରେମଣ୍ଡା ଗାଁର ସୁଜିତ ମେହେର ଭାଇଙ୍କର ଦୁକାନକେ। ଆଉ ତାଙ୍କରନୁ ସ୍ପେଶାଲି ଆସିଗଲାନ ନୂଆଖାଇର ସ୍ପେଶାଲ କଲେକ୍ସନ, ଯେନ୍ଟା କି ଆପଣମାନେ ଦେଖୁନ୍ ସାର୍ ହିଁ ଘିନବାର ପସନ୍ଦ ମନ ଲାଗ୍ବା। ଆଉ ରେଟ୍ ମାନେ ତ ପୁରା ଜାନିଛନ୍, ଇହାନି ଉତରି ଯାଇଛେ। ଆଉ ଯେନ୍ ଧମାକା ରେଟ୍ରେ ଯେନ୍ ଧମାକା ଅଫର ଦେସନ୍, ବାକି କେହେ ଦେଇ ବି ନା ପାରନ୍ ଶାଢ଼ୀ ଉପରେ। ତ କେନ୍ତା ଶାଢ଼ୀ ଅଛେ, କେନ୍ ପ୍ରାଇସ୍ରେ ମିଲୁଛେ, ଆଉ ମାର୍କେଟନୁ କେନ୍ତା ପ୍ରାଇସ୍ ଅଛେ ତାଙ୍କରନୁ, ସେଟା ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସବୁ ସେଟା ଦେଖମା, କାଁ ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ଦୁକାନରୁ। ତ ଭିଡିଓ ଆରମ୍ଭ କରବାର ଆଗରୁ ଦେଖୁନ୍, ତାଙ୍କରନୁ କିଛି ଏନ୍ତା ପ୍ରକାରର ଷ୍ଟକ୍ ପାଇବେ ଦେଖବାର୍ ଲାଗି। ଏଇଟା ଦେଖୁନ୍, ଇଆଡ଼େ ବି ଷ୍ଟକ୍ ଅଛେ ଆଭେଲେବଲ୍, ଇଆଡ଼େ ବି ଷ୍ଟକ୍ ଅଛେ, ବହୁତ ସାରା ଷ୍ଟକ୍ ଆଭେଲେବଲ୍ ଅଛେ। ତ ଯାଉ ତାଙ୍କରନୁ ପଚରାମା, ଏଇଟା ଆଜିର ଭିଡିଓରେ ଯେନ୍ଟା ଦେଖାବା ଏଥିରେ ଷ୍ଟକ୍ ଆପଣମାନେ ଆଭେଲେବଲ୍ ଭରପୁର ଷ୍ଟକ୍ ଅଛେ, ତାଙ୍କର ଉପରେ ଗୁଦାମରେ ବି ଆଭେଲେବଲ୍ ଅଛେ। ତ ସୁଜିତ ଭାଇ, ଫେରକେ ସ୍ୱାଗତ। ନମସ୍କାର। ଆପଣଙ୍କର ଦୁକାନର ଆଡ୍ରେସ ଫେରକେ କହିଦଉନ୍, ବହୁତ ଲୋକ ଆଉଛନ୍ ଗୁନ୍ଦଲେ ହେଇଯାଉଛନ୍, ବାକି ଇଆଡ଼େ ସିଆଡ଼େ ପଲେଇ ଯାଉଛନ୍। ଦୁକାନ ତ ଏନ୍ଥି ମାନେ ଦେଖୁନ୍, ଗୁଟେ ସେ 15 ଦିନ, 20 ଦିନ, 25 ଦିନ ବନ୍ଦ ହେଇଛେ, ଏନ୍ତା ମାନେ କିଛି ଗୁଟେ ପ୍ରୋବ୍ଲେମ ଥିଲା ବୋଲିକରି। ହଁ। ବାକି ଇହାଦେ ସବୁବେଲେ ରେଗୁଲାର ଦୁକାନ ଖୁଲା ହେବା, ରେଗୁଲାର ଭିଡିଓ ଆସବା। ଯେନ୍ ମାନେ ମତେ କଲ୍ କରି କହୁଛନ୍ ଭିଡିଓ ନା ଆସବାର, ଭିଡିଓ ନା ଆସବାର ବୋଲି। ତ ସଟରଡେ ଦିନ ହିଁ ଆପଣଙ୍କୁ ପୁରା 9-10 ବଜେ ଯେନ୍ ଟାଇମରେ ହେଲେ ବି ଆପଣଙ୍କର ଡେଲି ମର୍ଣ୍ଣିଂରେ ଯେନ୍ଟା ଆଉଥିଲା, ଏଇ ଇନୁ ଆଡ଼କେ କଣ୍ଟିନ୍ୟୁ ହେବା ଗୁଟେ ୱିକ୍ ବି, ଆଉ ଏଥର ମିସ୍ ନା ହୁଏ। ଯେନ୍ଟା ଭାଇ କହୁଛନ୍, 3-4 ହପ୍ତା ହେଲାନ, ଫେର୍ ଗୁଟେ ଭିଡିଓ ଆସଲା, ଫେର୍ 3-4 ହପ୍ତା ହେଲାନ ଭିଡିଓ ନା ଆସତେ। କିଛି ମାନେ ଗୁଟେ ପ୍ରୋବ୍ଲେମ ଚାଲିଥିଲା ବୋଲି, ହେଥିଲାଗି ବୋଲି ସବୁ ସେଟା ତ ହେଲା ନା, ସେଟା ସବୁ ସର୍ଟ ଆଉଟ ସରଲାନ। ଆଉ ଇନି ଆଡ଼କେ କଣ୍ଟିନ୍ୟୁ ଭାଇ ଭିଡିଓ ଆସବା। ଆଉ ଭାଇ ଦୁକାନକେ ଯେନ୍ ମାନେ ଫିର୍ ବି ଆଉଛନ୍, ବହୁତ ଲୋକ ଗୁନ୍ଦଲେ ହଉଛନ୍, କେନ୍ ଆଡ଼େ ଇଆଡ଼େ ସିଆଡ଼େ ପଲେଇ ଯାଉଛନ୍, ତାଙ୍କର ଦୁକାନର ଆଡ୍ରେସ ପ୍ରପର ହେଲା ରେମଣ୍ଡା। ରେମଣ୍ଡା ଗାଁର ସମଲେଇ ମନ୍ଦିର ପାଖେ। ପାଖେ ହିଁ ଅଛେ। ଆଉ ଯଦି ବି ଜାନି ନା ପାରଲେ, କାହାକେ ନା ପଚାରବେ, ଡାଇରେକ୍ଟ ଭାଇ ନମ୍ବର ଅଛେ, କଲ୍ କରବେ। ବେସ୍, ସେଇଟା। କଲ୍ କରବେ ବେଲେ ଭାଇ ଯେନ୍ ଥିଲେ ବି ନିଜେ ରିସିଭ କରିକି ଆନବେ, କି ନା ତ ରାସ୍ତା ବତେଇ ଦେବେ, ଆପଣଙ୍କୁ ଆବାର୍ ଲାଗି ଅସୁବିଧା ନା ହୁଏ। ଆଉ ଗୁଟେ ଜିନିଷ ବି ବତେଇ ଦିଆ ହଉଛେ, ରେମଣ୍ଡା ଗାଁ ମାହେଶ୍ୱରୀ ମନ୍ଦିର କେନ ଅଛେ ବୋଲି ପଚରାଇ ଦେବେ, ଯଦି ଯାହାକେ ପଚରାବେ, ମାହେଶ୍ୱରୀ ମନ୍ଦିରନୁ ପୁରା ଦିଶୁଛେ ଘର। ମାହେଶ୍ୱରୀ ମନ୍ଦିର ପୁରା ଲାଗିଛେ। ଲାଗିଛେ, ଗୁଟେ କାନ୍ଥି ବେଲେ। ଆପଣ ଯଦି ସମଲେଇ ମନ୍ଦିର ଆସବେ, ସମଲେଇ ମନ୍ଦିର ଆସଲେ କି ମାହେଶ୍ୱରୀ ମନ୍ଦିର ପଚରାଇ ଦେବେ, ମାହେଶ୍ୱରୀ ମନ୍ଦିର, ସମଲେଇ ମନ୍ଦିର ପୁରା ଦିଶୁଛେ। ଏତ୍କି ଦୂର ଆସଲେ ଜଷ୍ଟ ଟିକେ, ଜଷ୍ଟ ଦି କଦମ ଆଗକେ ଆସଲେ ଘର ଆମର ଅଛେ ପୁରା। ଆଉ ଗାଁଟା ହେଲା ରେମଣ୍ଡା ଗାଁ। ରେମଣ୍ଡା ଗାଁଟା ବହୁତ ଲୋକ ପଚରାବେ ଫେର୍ କେନ ଅଛେ ବୋଲି, ଡିଷ୍ଟ୍ରିକ୍ଟଟା ବରଗଡ଼, ବରଗଡ଼ ସହରନୁ ମାତ୍ର 20 କିଲୋମିଟର, ସମ୍ବଲପୁରରୁ 40ରୁ 42 କିଲୋମିଟର। ଆପଣମାନେ ଯଦି ସମ୍ବଲପୁର ସାଇଡ୍ ନୁ ଆଉଛନ୍, ବରଗଡ଼ ଯିବାର ନା ପଡ଼େ, ରେଙ୍ଗାଲି କ୍ୟାମ୍ପ ଛକ୍ ଯେନ୍ ଅଛେ, ହେ ଛକ୍ ନୁ ଆପଣମାନେ କେନାଲେ କେନାଲେ ରାସ୍ତାରେ ଆପଣ ରେମଣ୍ଡା ଗାଁକେ ପହଞ୍ଚି ଯିବେ। ଆଉ ଯଦି ଭେଡ଼େନ ସାଇଡ୍ ନୁ ଆଉଛନ୍, ଭେଡ଼େନ ନୁ ମାତ୍ର 10 କିଲୋମିଟର। ଆଉ ଯଦି ବି ଅସୁବିଧା ହେଲା, ଗୁଗଲ ମ୍ୟାପ୍ରେ ସର୍ଚ୍ଚ କରିଦେଲେ ବି ଆପଣମାନେ ରେମଣ୍ଡା ଗାଁ ମାନେ ଡାଇରେକ୍ସନ ସେଟ୍ କରିକି ଆରାମସେ ଆସି ପାରବେ। ବହୁତ ଲୋକ କାଁ ହେଲେ କହବାର କାରଣ ହେଲା, ବହୁତ ଲୋକ ହଇରାଣ ହଉଛନ୍ ଆସିକରି, ଆର୍ ଜାନି ନା ପାରବାର, ଆଉ ଗଲତ ଜାଗାକେ ପଲେଇ ଯାଉଛନ୍, ସେଥିରେ ବୋଲି ଆପଣଙ୍କୁ ଇ ଇନଫରମେସନଟା ଦିଆ ହଉଛେ, ଯେହେତୁ ବନେ ଦିନ ବାଦ ଇ ଭିଡିଓଟା ଆସୁଛେ। ଆଉ ଇ ଶାଢ଼ୀ ମାନେ ଯେନ୍ ଦେଖୁନ୍, ଯଦି ବି ଆପଣ ଆସି ନା ପାରନ୍, ଅନଲାଇନ ମଗାଲେ ବି ପଠାବେ ନାଇଁ? ଅନଲାଇନ ମଗାଲେ ବି ପଠା ହେବା। କାଁ ହେଲେ ଗଲେ ମଝିରେ ଟିକେ ପ୍ରୋବ୍ଲେମ ଥିଲା, ତ କାହାରଟା ଡିଲେ ବି ହେଇଥିଲା, 5 ଦିନ 6 ଦିନ ବି ଲେଟ୍ ହେଉଥିଲା। ଭାଇ, ଯେନ୍ତା ମାନେ ପୁରା ଆପଣଙ୍କର ଯେତେବେଲେ ପେମେଣ୍ଟ କରବେ, ଦିନେ 2 ଦିନ ଭିତରେ ହିଁ ଆପଣଙ୍କର ଶାଢ଼ୀ ପୋଷ୍ଟ ହେବା। ସେଟା ପୋଷ୍ଟ ହେଇଯିବା, ଆପଣ 3ରୁ 4 ଦିନ ଭିତରେ ପାଇଯିବେ। ଆଉ ବହୁତ ଲୋକ ମଗାସନ୍, ଆଉ ଆପଣମାନେ ବି ଏନ୍ତା ମଗେଇ ପାରବେ। ଆଉ ଇହାଛିନି ଆପଣ ଅନଲାଇନର ବି ସର୍ଭିସ ପୁରା ବଦଲି ଗଲାନ। ଆପଣ ଯେନ୍ତା ଆଗରୁ ଯେନ୍ତା ଫୋନ କଲେ ରିପ୍ଲାଏ ନାଇଁ ଦଉତେ, ଇହାନି ଫୋନ କଲେ ବି ସାଙ୍ଗେ ସାଙ୍ଗେ ରିପ୍ଲାଏ ଦେବେ, ଆଉ ସାଙ୍ଗେ ସାଙ୍ଗେ ଜବାବ ଦେବେ। ଆପଣମାନେ ବୁକିଂ କରବାର ପ୍ରୋସେସ ବି ପୁରା ଆସାନ ହେଇଗଲାନ। ତ ଏଟା ହେଲା ଥିଲା ପ୍ରୋସେସ। ଆଉ ଯଦି ବି କେନ୍ସି ପ୍ରକାର ଡାଉଟ ରହେଲା, ଭାଇ ନମ୍ବର ଦିଆ ହେଇଛେ, କଲ୍ କରବେ ବେଲେ ଆପଣଙ୍କୁ ପୁରା ବୁଝେଇ ଦିଆ ହେବା। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ ଦେଖମା? ଆଜି ତ ଦେଖୁନ୍, ପ୍ରାୟ ଦେଖୁନ୍, ନୂଆ ନୂଆ ଆମର ସବୁବେଲେ ଗୁଟେ ହପ୍ତା ନୁ ପୁରା ଟୋଟାଲି ଚେଞ୍ଜ ହେସି। ପ୍ରତ୍ୟେକ ହପ୍ତା? ପୁରା ପ୍ରତ୍ୟେକ ହପ୍ତା ଚେଞ୍ଜ ହେସି। ଆଜି ସବୁ ୟୁନିକ୍ ପିସ୍ ମାନେ ଦେଖମା, ଲେଟେଷ୍ଟ ପିସ୍। ହଁ। ଆଉ ମାନେ ଗୁଟେ ହିସାବେ ଅଫର ବି ଚାଲଲା ବୋଲି। ନୂଆଖାଇ ଅଫର। ନୂଆଖାଇ ଅଫର। ଆର ଇହାନି ଯେ ଘିନବେ ନୂଆଖାଇ ଲାଗି ବେଷ୍ଟ ହେ। ଇହାନି ଯଦି ଘିନବେ ବେଲେ ଆରାମ ସେ ବ୍ଲାଉଜ ବି ସିଲେଇ ପାରବେ। ବହୁତ ବହୁତ ଆରାମ ସେ ପହଞ୍ଚି ଯିବା। ରେଟ୍ ଇହାନି ଯେ ରେଟ୍ ରେ ଉତରିଛେ, ପୁରା ଫାଇଦାରେ ରହବେ। ପୁରାପୁରି ଫାଇଦା। ଆଉ ଭାଇ ତ ଜାନିଛନ୍, ଏନ୍ତା ଭେରାଇଟି ଦେଖାସନ୍, ଇ ରେଟ୍ ରେ ଦେସନ୍, ଆପଣ ମାନେ ମାର୍କେଟ ସାରା ଖୋଜବେ ବେଲେ ବି କାହିଁ ନା ପାନ୍। The best collection ଆଉ ସବୁଠୁ the best price. ତ ଚାଲୁନ୍, ଭିଡିଓ କେ ବିନା ଡେରି ଷ୍ଟାର୍ଟ କରମା, ଦେଖମା ସ୍ପେଶାଲ ନୂଆଖାଇ କଲେକ୍ସନ ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ଦୁକାନରୁ। ତ ପହଲା କେନ୍ କଲେକ୍ସନ ଦେଖମା ଭାଇ? ପହଲା ଆମର ଅଫର ନୁ ଷ୍ଟାର୍ଟ କରମା, ହେଲା? ଆଜିର? ଆଜିର ଅଫର ହେ, ଦେଖୁନ୍। ତ ଗୁଟେ ମାର୍କେଟ ସାରା ଇ ରେଟ୍ ରେ ନାଇଁ ମିଲେ। ଟେରାକୋଟାର ଚକ୍ର ଡିଜାଇନ। ଟେରାକୋଟାର ଚକ୍ର। ତାର ସାଙ୍ଗେ ବ୍ଲାଉଜ ପିସ୍ ୱାର୍କ ବି ଆସବା, ହେଲା? ବ୍ଲାଉଜ ପିସ୍ ୱାର୍କ ଅଛେ? ୱାର୍କ ବି ଆସବା। ହଁ। ଦେଖୁନ୍, ଫୁଲ ବଡି ଦେଖୁନ୍, ଟେରାକୋଟା ପୁରା ଫିନିସିଂ ୱାର୍କ। ମାତ୍ର 4400 ଟଙ୍କା। 4400 ଟେରାକୋଟା ଚକ୍ର। 4400 ରେ ବ୍ଲାଉଜ ପିସ୍ ୱାର୍କ ବାଲା, ଫିର ଦେଖୁନ୍ ଟେରାକୋଟା ବାଲା ଦେଖୁନ୍। ଟେରାକୋଟା ଚକ୍ର ଡିଜାଇନ ଦେଖୁନ୍। ଭାଇ ତ ସେଥିଲାଗି ବୋଲି ବହୁତ ହି ପସନ୍ଦ କରସନ୍ ଲୋକ, ୱେଟ୍ କରସନ୍ ଭାଇ ଭିଡିଓ ଦେଖବାର୍ ଲାଗି। ଦେଖୁନ୍, ମାତ୍ର 4400 ରେ ବ୍ଲାଉଜ ପିସ୍ ୱାର୍କ ଥିଲା ଶାଢ଼ୀ। ଏଟା ଗୁଟେ ଦେଖୁନ୍, ଆସବା ମାଛ ଧଡ଼ି। ଫିର ନୂଆ ଡିଜାଇନ। ନୂଆ ପ୍ୟାଟର୍ନ ହେ, ପତର ପତର ପ୍ୟାଟର୍ନ, କେତେ ଫିନିସିଂ ଆର ସାଇନିଂ ବାଲା ଦେଖୁନ୍ ଆସବା। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବହୁତ ହି ବଢିଆ ଲାଗୁଛେ। ଦେଖୁନ୍, ପତର ପତର ଡିଜାଇନ ଅଛେ। ମାତ୍ର 5300 ଟଙ୍କାରେ ଆସେ, ହେଲା? ସିଙ୍ଗଲ ଧଡ଼ି। ସିଙ୍ଗଲ ଧଡ଼ି ଦେଖୁନ୍, ମାଛ ଧଡ଼ି ଆର ଚଉଡ଼ା ବର୍ଡର ବି ଅଛେ, 5300 ଟଙ୍କା ମାତ୍ର। ଏଇଟା ଦେଖୁନ୍, 6000, 7000 ଯେନ୍ ଶାଢ଼ୀ ମିଲସି, ଦେଖୁନ୍, 5300 ରେ ଆପଣ ମାନେ ସୁଜିତ ଭାଇ ଦୁକାନରୁ ନେଇ ପାରବେ। ତାର ବି ଆସେ, ଦେଖୁନ୍। ଏଟାର ଆଉ ଗୋଟେ କଲର ଅପସନ ଆଭେଲେବଲ ଅଛେ, ଦେଖୁନ୍। ପୁରା 3D colour ମାନେ ଏଇଟା ମାନଟା ଆସବା। ଇହାଦେ ଆମେ ଫାର୍ଷ୍ଟ, ତାପରେ କମ୍ କମ୍ ରେଟ୍ ର ଟିକେ ପଲେଇ ଯାଉଁ, ଦେଖୁନ୍। ଏଇଟା ମାନଟା ଯେନ୍ଟା ବି ଦେଖବେ, ଇହାଦେ 2500 ବାଲା ଏଇଟା ଦେଖୁନ୍, କେନ୍ତା ବଢିଆ ମାତ୍ର ଶାଢ଼ୀ ଦେଖୁନ୍। 2500 ବାଲା। 2500 ଟଙ୍କା ଦେଖୁନ୍, ଏଇଟା ଦେଖୁନ୍ ଆଁଚଲ। ଏଇଟା ଦେଖୁନ୍ ଆଁଚଲ, ଏଇଟା ହେଲା ତାର ବଡି ଦେଖୁନ୍, ମାତ୍ର 2500 ଟଙ୍କା। ଏଇଟା ଗୋଟେ ଦେଖୁନ୍ ଆସବା, 2200 ଟଙ୍କା ଲାଗ୍ବା, ହେଲା? 2200 ଟଙ୍କା। 2200। ଦେବାର ଥି ବୋଲେ ଏଇଟା ମାନେ ବହୁତ ବଢିଆ ବଢିଆ ଶାଢ଼ୀ ମାନେ। ଏଇଟା ଗୋଟେ ଦେଖୁନ୍, ବହୁତ ବଢିଆ ବଢିଆ ପ୍ୟାଟର୍ନ ମାନେ ଦେଖୁନ୍। 2500 ଟଙ୍କା ଏଇଟା ବି, ହେଲା? 2500 ଟଙ୍କା। ଯେନ୍ଟା ପୁରା ବହୁତ ରେଟ୍ ମାନେ ଥିଲା ଏଇଟା। ଜାନିଥିବେ ରେଟ୍ ମାନେ। ଆଁଚଲ ଦେଖୁନ୍, ଚକ୍ର ଚକ୍ର ଆଁଚଲ ଆସବା, 2500 ଟଙ୍କା, ହେଲା? ଏଇଟା ଦେଖୁନ୍, ମାତ୍ର 2500 ଟଙ୍କା। ଏଇଟା ଗୋଟେ ଦେଖୁନ୍। ହାଫ ହାଫ ରେ ଅଛେ। 2200 ଟଙ୍କାରେ ଆସବା, ହେଲା? ମାତ୍ର? 2200 ଟଙ୍କା ମାତ୍ର। ଏତ୍କି ଶସ୍ତାରେ? 2200, ମାତ୍ର ଶସ୍ତା ଦେଖୁନ୍, ଏଇଟା ଦେଖୁନ୍, 2500। 2500 ଟଙ୍କା ଦେଖୁନ୍ ଏଇଟା। ଏଇଟା ମାନଟା ଦେଖୁନ୍, ସବୁ 2500 ବାଲା ଦେଖୁନ୍। 2500 ଟଙ୍କା ଦେଖୁନ୍। ବହୁତ ରେଟ୍, ଆଗରୁ ତ ବହୁତ ରେଟ୍ ମାନେ ଥିଲା ଦେଖୁନ୍। ଇହାଦେ ପୁରା ଉତରି ଯାଇଛେ କେ? ଉତରି ଯାଇଛେ ଦେଖୁନ୍। 2500 ବାଲା ଦେଖୁନ୍, ଭେରାଇଟି ମାନେ ପୁରା ଡେଲି ୟୁଜ୍ ରେ ବହୁତ ବଢିଆ ଶାଢ଼ୀ ମାନେ। ଏଇଟା ଗୋଟେ ଦେଖୁନ୍, ଏଇଟା ବି ଆସବା 2400 ଟଙ୍କା ଆସବା ଦେଖୁନ୍। ଦେଖୁନ୍, ମାତ୍ର 2400 ଟଙ୍କା ହାଫ ହାଫ ରେ ଅଛେ। ଏଇଟା ଗୋଟେ ଦେଖୁନ୍ ଆସବା, ଏଇଟା ବହୁତ ବଢିଆ ପ୍ୟାଟର୍ନ ଗୋଟେ। ଏଇଟା କେତେ ବଢିଆ କଲର ବି ଦେଖୁନ୍। ଚଉଡ଼ା କଲର ଫଲର ସବୁ ଗ୍ୟାରେଣ୍ଟି ରହବା। ଆର ରେଟ୍ ଶୁଣୁନ୍। ଆଁଚଲ। ଫୁଲ ବଡି। ଫୁଲ ବଡି। ଦେଖୁନ୍, ଆଁଚଲଟା ଦେଖୁନ୍, କେନ୍ତା ବଢିଆ। ମାତ୍ର 2600 ଟଙ୍କାରେ ଆସବା, ହେଲା? ଦେଖୁନ୍, ଏଇ ରେଟ୍ ରେ ତ କାଇଁ ଖୋଇଲେ ବି ନାଇଁ ମିଲେ ଭାଇ, ଯେତ୍କି ଶସ୍ତାରେ ଦେଲେ। 2600 ଟଙ୍କା। 2600 ଟଙ୍କା। ଏଇଟା ଗୋଟେ ଦେଖୁନ୍ ଆସବା, 2500 ଟଙ୍କା ଦେଖୁନ୍। 2500 ଟଙ୍କା। ପୁରା ସେ ବଡ ଡିଜାଇନ, 4000, 4500 ଡିଜାଇନ ଆସି ଦେଖୁନ୍, ହେଇ ଡିଜାଇନ ଏଇଟା। ଇଏ ଦେଖୁନ୍। ଏଇଟା ମାନଟା ବି ଆସବା। ସବୁ 2500 ବାଲା, ହେଲା? ସବୁ 2500 ଟଙ୍କା। ଆଉ ଏଇଟା ମାନଟା ଆସବା ଯେନ୍ଟା କି ଡେଲି ୟୁଜ୍ ବାଲା, ଏଇଟା ତ ପ୍ରାୟ ନୂଆ ଭୁଆସେନ୍ ମାନେ ପ୍ରାୟ ଡେଲି ୟୁଜ୍ କରସନ୍ ଦେଖୁନ୍। ବହୁତ ବଢିଆ ବଢିଆ ପ୍ୟାଟର୍ନ ମାନେ। ହାଫ ହାଫ ରେ ଅଛେ। ହାଫ ହାଫ ରେ। ଏଇଟା ଦେଖୁନ୍ ଆଁଚଲ। ଏଇଟା ହେଲା ତାର ପୁରା ବଡି ରେ। ଏଇଟା ଆଁଚଲ ଦେଖୁନ୍। ମାତ୍ର 2250 ରେ ଆସବା, ହେଲା? ଦେଖୁନ୍, କେତେ ବଢିଆ ଶାଢ଼ୀ ଦେଖୁନ୍, ମାତ୍ର 2250 ଟଙ୍କାରେ। କଲର ରେ ବି ଆସବା। ଦେଖୁନ୍, କଫି, ଗ୍ରୀନ, ରେଡ୍ ଆଉ ବ୍ଲୁ ବାହାରବା, ହେଲା? ଚାରଟା କଲର ଅପସନ ଆଭେଲେବଲ ଅଛେ। ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗବା, ଆପଣ ମାନେ ସ୍କ୍ରିନଶଟ କରି ଟିକ୍ ମାରିକରି ଅର୍ଡର କରବେ ବେଲେ ତାଙ୍କୁ ଜାନବାର୍ ଲାଗି ସୁବିଧା ହେବା। ତାରପରେ ଦେଖୁନ୍, ରେଗୁଲାର ବାଲା ବହୁତ ହି ଚଲସି ପେପର ବର୍ଡର। ବହୁତ ଚଲସି ବି ତାର ଦେଖୁନ୍। ଏ ଦେଖୁନ୍ ଆଁଚଲ। ଆଁଚଲ। ଏଇଟା ହେଲା ଫୁଲ ବଡିରେ ଦେଖୁନ୍। ମାତ୍ର 2800 ଟଙ୍କାରେ ଆସବା, ହେଲା? ମାତ୍ର? 2800 ଟଙ୍କା ମାତ୍ର। ଏଇଟା ଦେଖୁନ୍, 2800 ଟଙ୍କା, ଯେନ୍ଟା 3200, 3400 ନାଇଁ ଦେଲେ ନାଇଁ ମିଲେ, ଦେଖୁନ୍, 2800 ଟଙ୍କାରେ ମିଲୁଛେ। ଏଇଟା ବି 2800 ଟଙ୍କାରେ ଆସବା। 2800 ଟଙ୍କାରେ ଆସିଯିବା। ଏଇଟା ଗୋଟେ ପୁରା ଚମକିଲା ରେଟ୍ ହେ। ଯେନ୍ଟା ପହଲାରୁ ରେଟ୍ ମାନେ ଏତାର ଜାନିଥିବେ, ମୋର ଆଗରର ଭିଡିଓ ନୁ ଦେଖିନେବେ। ଦେଖୁନ୍। ପଦ୍ମ ଫୁଲ ଡିଜାଇନ। ପଦ୍ମ ଫୁଲ ଡିଜାଇନ। ଦେଖୁନ୍, କେତେ ଆଁଚଲ ବି ଦେଖୁନ୍। ଆଗରର ଭିଡିଓରେ କେତେ ରେଟ୍ ଥିଲା, ଡାଇରେକ୍ଟ କହି ଦଉନ୍ ନା, କେତେ? ଡାଇରେକ୍ଟ ଆରେ ଭିଡିଓ ନୁ 3600 ଟଙ୍କା ଥିଲା। ହଁ। ଇହାଦେ କଟି କରି ଆପଣଙ୍କୁ 2900 ଟଙ୍କା, 2900 ଟଙ୍କା। 2900 ଟଙ୍କା। 2900 ଟଙ୍କାରେ। ପୁରା 700 ଟଙ୍କା ସୁଖା। 700 ଟଙ୍କା ପୁରା ସୁଖା, ପୁରା ଡିସକାଉଣ୍ଟ। ଦେଖୁନ୍, ଆଉ ଭାଇ ଯେନ୍ଟା ଡିସକାଉଣ୍ଟ ଦେସନ୍, କେହି ଦେଇ ବି ନା ପାରନ୍। ଦେଖୁନ୍, 2900 ଟଙ୍କାରେ ମିଲୁଛେ, ଯେନ୍ଟା ତମେ 3600 ଥିଲା। ଦେଖୁନ୍, ଇହାନି ଯଦି ଘିନବେ ବେଲେ ପୁରା ଶସ୍ତା ଦାମରେ। ଏଇଟା ବି ହେଇ 3600ର ଶାଢ଼ୀ ହେ। ଏଇଟା ଆପଣଙ୍କୁ ଇହା 3000 ଟଙ୍କା ଲାଗବା। 3600ର ଶାଢ଼ୀ 3000ରେ। 3000 ଟଙ୍କା, ଦେଖୁନ୍। ଏଇଟା ଆମର କାଣା କି ନୂଆଖାଇ ଲାଗି ଅଫର କେଁ? ନୂଆଖାଇ ଲାଗି ପୁରା ଅଫର ହେ, ଦେଖୁନ୍। ଦେଖୁନ୍, ନୂଆଖାଇର ବିଗେଷ୍ଟ ଅଫର, ଦେଖୁନ୍, କେତେ ବଢିଆ ଡିଜାଇନ ଅଛେ, ଦେଖୁନ୍। 3600 ଯେନ୍ଟା ଥିଲା, ଇହା 3000 ଟଙ୍କା ଏଇଟା। 3000 ଟଙ୍କା। ଦେଖୁନ୍, ଶାଢ଼ୀର କ୍ୱାଲିଟି ଦେଖୁନ୍ ନା, କେନ୍ତା ଦିଶୁଛେ, ଦେଖୁନ୍, ଆଇରନ୍ ମାରଲା ବି ଦିଶୁଛେ। ଏଇଟା ସୂତା କ୍ୱାଲିଟି କାଣା ଭାଇ, ପୁରା 120 ନମ୍ବର? 120, 120। ପୁରା ଦେଖୁନ୍। ଆପଣମାନେ ବେଷ୍ଟ କ୍ୱାଲିଟି ସୂତା, ବେଷ୍ଟ କ୍ୱାଲିଟି ଶାଢ଼ୀ ଆପଣମାନେ ନେଇ ପାରବେ। ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ଦୁକାନ ଗୋଟେ। ଦେଖୁନ୍ ଆଁଚଲ। ଆଉ ଏଇଟା ବଡି ଯେନ୍ଟା ପହଲାରୁ 3600, 3700 ଟଙ୍କା ଥିଲା, ଏହା 3300 ଟଙ୍କା ଲାଗବା, ହେଲା? 3300 ଟଙ୍କା ଦେଖୁନ୍। 3300 ଟଙ୍କା। ଏଇଟା ବି ଦେଖୁନ୍, 3700, 3800 ଯେନ୍ଟା ଥିଲା, ଏହା 3300ରେ ଆପଣ ନେଇ ପାରବେ। ଆଉ ଭାଇ, ଇଟା ଗୁଟେ କ୍ୱାଲିଟି ଦେଖୁନ୍, ପ୍ରତ୍ୟେକ ହପ୍ତାର ଭିଡିଓ ଚେକ୍ କରି ଦେଖବେ, କେନ୍ସି ଭିଡିଓ କେନ୍ସି ଥି ମ୍ୟାଚ୍ ନା କରେ, ସବୁ ବେଲେ ନୂଆ ଭେରାଇଟି। ଇଟା ଦେଖୁନ୍ ଆଁଚଲ, ଇଟା ତାର ବ୍ଲାଉଜ ପିସ୍, ଇଟା ହେଲା ତାର ବଡିଟା ଦେଖୁନ୍। ମାତ୍ର 3100 ଟଙ୍କାରେ ଆସବା। ମାତ୍ର 3100 ଟଙ୍କା। 3100 ଟଙ୍କାରେ ଦେଖୁନ୍ କେତେ ସୁନ୍ଦର ଦିଶୁଛେ ଶାଢ଼ୀଟା। ଏଇଟା ତ ବହୁତ ବଢ଼ିଆ, ଏଇଟା ରେଗୁଲାର ପ୍ୟାଟର୍ନ ମାନେ। ଏଇଟା ତ ଦେଖଲେ ହିଁ ପହଲା ବୁକିଂ ହେବା। ମାନେ ପ୍ରାୟ ଇତାର ଏନ୍ଥି ଡିମାଣ୍ଡ ହିଁ ଅଛେ ଇ ଶାଢ଼ୀର। ଏଇଟା ଦେଖୁନ୍ ଆଁଚଲ, ଆପଣ ଡିମାଣ୍ଡିଂ ଶାଢ଼ୀ ଯେନ୍ଟା, ଦେଖୁନ୍ କେତେ ବଢ଼ିଆ କାମ। 3600 ଟଙ୍କାରେ ଆସବା ହେଲା। 3600 ଟଙ୍କା ଦେଖୁନ୍ ଆପଣ ମାନେ। ତାର କଲର ମାନେ ବି ଆସବା ଦେଖୁନ୍। କଲର ଅପସନ ରାମା ଗ୍ରୀନ, ରେଡ୍ ଆଉ ୟେଲୋ ଆସବା ହେଲା। ଏଇଟା ଗୁଟେ ଆସବା। ଇତାର ଆଗରୁ ଫାର୍ଷ୍ଟ ରୁ ଜାମନି କଲର ଗୁଟେ ଦେଖା ହେଇଥିଲା। ଏଇଟା ସଡନ ବୁକିଂ ହେଇଗଲା, ଏଇଟା ଗୁଟେ ନୂଆ କଲରଟେ ଆସିଛି ଦେଖୁନ୍। ମସ୍ତ ଲାଗବା ଏଇଟା ବି ଗୁଟେ। ଏଇଟା ଦେଖୁନ୍ ଆଁଚଲ। ପ୍ୟାରଟ ମେହେନ୍ଦି ଏଇଟା। ଆଉ ବଡି ଦେଖୁନ୍, ଟେରାକୋଟାର ଚକ୍ର। ଟେରାକୋଟା ଚକ୍ର ଚକ୍ର। ଏଇଟା ଆପଣଙ୍କୁ ହେଇ 3300 ଟଙ୍କାରେ ହିଁ ଆସବା। ଏଇଟା ଦେଖୁନ୍, ହେଇ 3300 ଟଙ୍କାରେ ଆପଣ ମାନେ ପାଇଯିବେ। କେତେ କ୍ୱାଲିଟି ଦେଖୁନ୍ ନା, ସାଇନିଂ ଦେଖୁନ୍ ଶାଢ଼ୀର। ଭାଇର କ୍ୱାଲିଟି ମାନବାର ପଡ଼ବା। ଦେଖୁନ୍, ପ୍ରତ୍ୟେକ ହପ୍ତା ନୂଆ ଡିଜାଇନ ସାଙ୍ଗେ ସାଙ୍ଗେ ରେଟ୍ ରେ ଯେନ୍ ଦେସନ୍, କେହେ ଦେଇ ବି ନା ପାରନ୍। ଦେଖୁନ୍, ଏଇଟା ଗୁଟେ ଆସବା। ଇଏ ଦେଖୁନ୍ ଆଁଚଲ। ପଦମ ଫୁଲ ପୁରା ଆଁଚଲ ଆସବା, ପଦମ ଫୁଲ ହଂସର। ଆଉ ବଡି ରାମା ଗ୍ରୀନ, ବ୍ଲୁ ଧଡ଼ି ଆଁଚଲ, ପୁରା ମାତ୍ର 3600 ଟଙ୍କାରେ ଏଇଟା ବି ଆସବା, ହେଲା? ଏତ୍କି ବଢ଼ିଆ କ୍ୱାଲିଟି ଥାଇକରି। ବାଲା। ଦେଖୁନ୍, ମାତ୍ର 3600 ଟଙ୍କାରେ ଆପଣ ମାନେ the best collection ପାଇଯିବେ ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ଦୁକାନରେ। ଆଉ ଅନଲାଇନ ବି ମଗେଇ ପାରବେ ଯେନ୍ସି ଶାଢ଼ୀ। ଏଇଟା ମାନଟା ପହଲାରୁ 4200, 4300 ଟଙ୍କା ରେଟ୍ ଥିଲା, ହେଲା? ଇହାନି କେତେ ପଡୁଛେ? ଇହାଦେ ଆପଣଙ୍କୁ ମାତ୍ର 3800 ଟଙ୍କାରେ ଆସବା। ଦେଖୁନ୍, 3800 ଟଙ୍କାରେ ପାଇବେ। ଏଇଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, କେତେ ବଢ଼ିଆ ଶାଢ଼ୀ। ଆସବା, ହେଲା? ପୁରା କଷ୍ଟଲି ବାଲା 3800 ଟଙ୍କା। 3800 ଟଙ୍କା ଦେଖୁନ୍, 4200, 4500 ଯେନ୍ ଶାଢ଼ୀ ଥିଲା। ଆଉ ଭାଇ, ଆଉ ଗୁଟେ ଜିନିଷ ବି କହିଦଉନ୍, ବହୁତ ଲୋକ ଆସନ୍, 5-7 ଦିନ ପଛେ ଦେଖିବେ, ଭିଡିଓ ଦେଖିବେ, ଆવેଲେବଲ୍ ଷ୍ଟକ୍ ମାନେ ପାଇବେ କି ନା ପାନ୍? ଇ ଷ୍ଟକ୍ ମାନେ ଦେଖୁନ୍, ପ୍ରାୟ ଯେନ୍ ମାନେ ବି ଦେଖୁଛନ୍, ଆପଣଙ୍କୁ 3-4 ଦିନ ଲାଷ୍ଟ ହେ, ଗୁଟେ ହିସାବେ ଭାବୁନ୍। ସଣ୍ଡେ, ମଣ୍ଡେ ଯାକ ଲାଷ୍ଟ ହେ। କେତେବେଲେ ଅନଲାଇନ ବୁକିଂ ମାନେ ବି ହେଇଯାଉଛେ, କେତେବେଲେ କଷ୍ଟମର ଦେଖୁନ୍ ସାର୍ ଆସି ଯାଉଛନ୍। ତ ଯେନ୍ଟା ଛାଡ଼ଲାଟା ହେଟା ଆଉ ନାଇଁ ଥିଲେ, ଆପଣ ଯଦି ପଛେ ଆସିଲେ ତ ହେଟା ନାଇଁ ମିଲେ ନା। ଆଉ ସେଥିର୍ଲାଗି ବି କଷ୍ଟମର ମାନଙ୍କୁ କୁହା ହଉଛେ, ଯଦି ବି ଆପଣ ଭିଡିଓ ଦେଖୁଛନ୍, 2ରୁ 3 ଦିନ ଭିତରେ ଆସବେ ବେଲେ। 2ରୁ 3 ଦିନ ଭିତରେ ଆସୁନ୍। ଯେନ୍ ଦିନ ଭିଡିଓ ଛଡ଼ା ହଉଛେ, ତାର ଦିନେ 2 ଦିନ ଆଗରୁ ଆସଲେ ବି ଚଲବା। ଚଲବା। ହେଇଟା। ଦେଖୁନ୍, ଇ କଲେକ୍ସନ ମାନେ ଆପଣ ମାନେ ପାଇଯିବେ। ଯଦି ଯେନ୍ ମାନେ ଜଲଦି ଆଇବେ, ସେ ମାନେ ହିଁ ପାଇପାରିବେ। ଏଇଟା ବି ଦେଖୁନ୍, 3800 ଟଙ୍କା ଦେଖୁନ୍। 3800 ଟଙ୍କା ଦେଖୁନ୍, ବହୁତ ହି କ୍ୱାଲିଟି ଲାଗୁଛେ। ଏଇଟା ଗୋଟେ ଦେଖୁନ୍। ଫାର୍ଷ୍ଟ ଏଇଟା 4500, 4600 ଟଙ୍କା ଏଇଟା ମାନଟା ପଡୁଥିଲା। ଆଁଚଲ। ଦେଖୁନ୍ ଆଁଚଲ। ପେରେ ପେରେ ଡିଜାଇନ ମାନେ। ଆଉ ବଡି ଦେଖୁନ୍, 4500, 4600ର ଶାଢ଼ୀ। କ୍ୱାଲିଟି ଲାଗ୍ବା। ମାତ୍ର 3800 ଟଙ୍କାରେ ଆସବା, ହେଲା? ଇହାନି। 3800 ଟଙ୍କାରେ ଦେଖୁନ୍। ଦେଖୁନ୍, କେତେ ଡିସକାଉଣ୍ଟ ଅଛେ, କେତେ ରେଟ୍ ଅଛେ। ଆଘର ଭିଡିଓ ମାନେ ଚେକ୍ କରିଦେବେ, ଭାଇ ଯେନ୍ଟା ବି କହୁଥିଲେ। ଦେଖୁନ୍। ଇହାନି କେତେ ରେଟ୍ ଶସ୍ତାରେ ଦଉଛନ୍, ଦେଖୁନ୍, ପେରେ ପେରେ ଡିଜାଇନ ରେ। ପେରେ ପେରେ ଡିଜାଇନ ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ଫୁଲ ବଡି ଦେଖୁନ୍। ଏଟା ରେଟ୍ ମାନେ ଆପଣ ସବୁ ଜାନୁ ବି ଜାଣିଥିବେ। ଦେଖୁନ୍, ମାତ୍ର 3800 ଟଙ୍କାରେ ଆସବା, ହେଲା? ବାକି ଦିନ କେତେ କେତେ ମିଲୁଥିବା ଏଟା? ବାକି ଜାନୁ 4500, 4600 ତ ପୁରା ଗ୍ୟାରେଣ୍ଟି ହେ। ଆଉ ଭାଇ ଦୁକାନେ ଦେଖୁନ୍, 3800 ବେଲେ ନାଇଁ? 3800 ଟଙ୍କା ଦେଖୁନ୍। ପୁରା ଦେଖୁନ୍, ପୁରା ଚ୍ୟାଲେଞ୍ଜ କଲା ଭଳିଆ ରେଟ୍ ରେ ଦଉଛନ୍। ଆଉ ନୂଆଖାଇର ବଡ଼ ଅଫର ଦେଖୁନ୍, ଇ ରେଟ୍ ରେ ଆପଣ ଶାଢ଼ୀ ଖୋଜି ଆସୁନ୍ କାହିଁ ନା। ଏଟା ମାନଟା ଫାର୍ଷ୍ଟ ରୁ 5000 ଟଙ୍କା ରେଟ୍ ଥିଲା। ଇହାଦେ ଆପଣଙ୍କୁ ଏଟା 4700 ଟଙ୍କା ଲାଗ୍ବା, ହେଲା? ଦେଖୁନ୍, ଏତେ ବି 500-700 ଟଙ୍କା ପୁରା ଡିସକାଉଣ୍ଟ ଦେଖୁନ୍, ଏଟା ଆଁଚଲ। ଦେଖୁନ୍, ପୁରା କ୍ୱାଲିଟି ଲାଗ୍ବା, ଦେଖୁନ୍। ଏ ଭାଇ, ଅଫରଟା କେତେ ଦିନ ଲାଗି ଏଟା ରହେବା? ଇହା ତ ନୂଆଖାଇ ତକ୍ ହିଁ ରହେବା ଏଇଟା। ଇ ଅଫର ମାନେ ଯଦି ଶାଢ଼ୀ ଷ୍ଟକ୍ ଥିବା ବେଲେ। ରାଖୀ ତକ୍ ତ ପୁରାପୁରି ଅଫର ମାନେ ସବୁବେଲେ ଚାଲିଥିବା। ଯେତେବେଲେ ଘରକେ ଆସବେ ଅଫର ଶାଢ଼ୀ ନେଇକି ଯିବେ। ସେଇଟା। ଦେଖୁନ୍ କେତେ ସାଇନିଂ ହଉଛି ଦେଖୁନ୍। ଏଇଟା ଗୋଟେ ଦେଖୁନ୍ ଆସବା, ମସ୍ତ ପ୍ୟାଟର୍ନ ଗୋଟେ। ଆଉ ଏଇଟା ପହିଲାରୁ 7-7000 ଟଙ୍କା ପଡୁଥିଲା, ହେଲା? ଏଇଟା ଦେଖୁନ୍ ଆଁଚଲ। ଦେଖୁନ୍, କୋଣାର୍କ ବାଲା ଶାଢ଼ୀ। 7000 ଟଙ୍କା ଶାଢ଼ୀ। ଦାମୀ ଶାଢ଼ୀ ହେ। ମାତ୍ର ଏହା 6500 ଆସୁଛି, ହେଲା? ଦେଖୁନ୍, ଏଥି ବି 500 ଟଙ୍କା ଫେର୍ କମି ଯାଇଛେ, ଫ୍ଲାଟ୍ ଡିସକାଉଣ୍ଟ ଦେଖୁନ୍ 500 ଟଙ୍କା, ଯେନ୍ଟା 7000, 7500 ଟଙ୍କା ଶାଢ଼ୀ, ୟାନି 6500। ଦେଖୁନ୍, କୋଣାର୍କ ମନ୍ଦିର ଡିଜାଇନର ଶାଢ଼ୀ। ଇହାଦେ ଆମେ ଟିକେ ଉଁଚା ରେଟ୍ କେ ଯାଉଁ। ଏଇଟା ଦେଖୁନ୍। ଲେଟେଷ୍ଟ ପ୍ୟାଟର୍ନ ମାନେ। ଏଇଟା ଦେଖୁନ୍। ଏଇଟା ତ ବହୁତ ନାମୀ ଦାମୀ ଶାଢ଼ୀ ହେ। ଏଇଟା ନାମୀ ଦାମୀ ଯେନ୍ଟା ତାର ମାନେ, ଏଇଟା ଦେଖୁନ୍ ଆଁଚଲ। ଆଁଚଲ। ଆଉ ବଡି ଦେଖୁନ୍। ପୁରା ରେପୁଟେଡ୍ ଶାଢ଼ୀ। 7500 ଟଙ୍କା ପଡୁଥିଲା। ବାକି ଇହାଦେ ଆପଣଙ୍କୁ 7200 ଟଙ୍କା ପଡବା। ମାତ୍ର 7200 ଟଙ୍କାରେ। ଦେଖୁନ୍, 7200 ଟଙ୍କା ଦେଖୁନ୍, ଯେନ୍ଟା 7500, 8000 ଟଙ୍କା ଶାଢ଼ୀ, 7200 ଟଙ୍କାରେ ଆପଣ ମାନେ ଦେଖୁନ୍, ଖୋଜି ଆସୁନ୍, ଏତିକି ଶସ୍ତାରେ କାହିଁ ନା ପାନ୍। ଏଇଟା ମାନଟା ଦେଖୁନ୍। ପହିଲାରୁ ଏଇଟା 7500 ଟଙ୍କା ରେଟ୍ ଥିଲା। ଏଇଟା ଦେଖୁନ୍ ଆଁଚଲ। କମ ସେ କମ ମୁଇଁ ସାବିତ୍ରୀର କଥା କହୁଛେଁ, 7500 ଟଙ୍କା ରେଟ୍ ଥିଲା, ଇହା 7000 ରେ ଆସବା, ହେଲା? 7000 ଟଙ୍କା। 7000 ଟଙ୍କା, ପୁରା କଷ୍ଟଲି ବାଲା ଶାଢ଼ୀ ମାନେ ଏଇଟା ମାନେ ଦେଖୁନ୍। 7500 ଟଙ୍କା ଶାଢ଼ୀ ଦେଖୁନ୍, କଷ୍ଟଲି ବାଲା ଶାଢ଼ୀ, ଇହାନି ମାତ୍ର 7000 ଟଙ୍କାରେ। ଶାଢ଼ୀ ମାନେ ଦେଖୁନ୍। 7000 ଟଙ୍କା। 7000 ଟଙ୍କା ଦେଖୁନ୍। 7000 ଟଙ୍କାରେ ଦେଖୁନ୍, ତାର କଲର ଅପସନ ମାନେ ଆସବା, ଦେଖୁନ୍। ତିନିଟା କଲର ଅପସନ। ତିନିଟା କଲର ଅପସନ ଆଭେଲେବଲ, ଯାହାକି ଯେନ୍ କଲର ପସନ୍ଦ ଆବା ଆପଣ ମାନେ ସ୍କ୍ରିନଶଟ କରି ବୁକିଂ କରୁନ୍। ଏଇଟା ବି ଦେଖୁନ୍, ଏଇଟା ବି ହେଇ 7500 ଟଙ୍କା ପଡୁଥିଲା। ଆଉ ଏଇ ଶାଢ଼ୀ ମାନେ ବହୁତ ଡିମାଣ୍ଡ ଅଛି, ଛଅ ଧଡ଼ି, ଆଠ ଧଡ଼ି। ଦେଖୁନ୍। ଏଇଟା ନୂଆଖାଇ ବେଲକେ ତାର ଖୋଜି ଦଉଛନ୍, ଏଇଟା ପୁରା ଗୋଲାପ ଫୁଲର ଆଁଚଲ ହେଇଛେ। ଆଉ ବଡି ଦେଖୁନ୍, କେତେ ପସନ୍ଦ ହେଇଛେ ଦେଖୁନ୍। କ୍ୱାଲିଟି ଲାଗି ଏଇଟା ତ ପହିଲାରୁ 7800, 7900 ଏମିତି ଥିଲା। ଏଇଟା ଇହାଦେ ଆପଣଙ୍କୁ ହେଇ 7000 ଟଙ୍କାରେ ହିଁ ଆସବା। ହେଇ 7000 ଟଙ୍କାରେ ମିଳିଯିବା। ହେ 7800, 900 ବେଲକେ ବି ପୁରୁ ନାଇଁ ଥି ଶାଢ଼ୀ। ଇଟା ମାନେ ନାଇଁ ପୁରେ ଏନ୍ଥି କଲେକ୍ସନ ମାନେ, ଯେନ୍ଟା କି ପୁରା ଯେ ଥରେ ପିନ୍ଧବା କି ନା, ଖୋଜୁଥିବା। ତାକେ ଲୋକ୍ ଦେଖିକରି ଖୋଜୁଥିବେ, କେନୁ ଆନିଛୁ ବୋଲି। କେନୁ ଆନିଛୁ ଇ ଶାଢ଼ୀଟା ବୋଲି, ଚାଲ ସେ ଦୁକାନ ଦେଖେଇ ଦେବୁ ବୋଲି ଦେଖୁନ୍। ପୁରା କ୍ୱାଲିଟି ବାଲା ଆଞ୍ଚଲ ମାନେ ଆସବା, ପୁରା ଫିନିସିଂ ୱାର୍କ ଦେଖୁନ୍। ଆଉ ବହୁତ ଦୁରିଆ ଦୁରିଆ ନୁ ଆଉଛନ୍ ବି ଏନ୍ତା ଶାଢ଼ୀ ମାନେ, ରେଟ୍ ଏଇଟା ବି ଆପଣଙ୍କୁ ହେଇ 7000 ରେ ଆସବା। ଏଇଟା ବି ଦେଖୁନ୍, ହେଇ ମାତ୍ର 7000 ଟଙ୍କାରେ ଆସିଯିବା। ଦେଖୁନ୍, କ୍ୱାଲିଟି ଦେଖୁନ୍ ଶାଢ଼ୀ। ହେଇ 7000 ରେ ଆସବା, ହେଲା। ଦେଖୁନ୍, ଶାଢ଼ୀ ପୁରା ତ ପୁରା ଫିନିସିଂ ଦେଖୁନ୍ ନା, କ୍ୱାଲିଟି ଦେଖୁନ୍, ଆପଣ ଦେଖି ଦେଖିକରି ହିଁ ଜାନି ପକାବେ। ଇଟା ମାନଟା ପହେଲାରୁ 9, 9500 ଟଙ୍କା ଯେନ୍ଟା ପଡୁଥିଲା କି ନାଇଁ, ଇହାଦେ ଆପଣଙ୍କୁ 8500 ଟଙ୍କା ପଡବା। ଫିର୍ ବ୍ଲାଉଜ ପିସ୍ ୱାର୍କ ହେଇକରି। ଏଇଟା ଦେଖୁନ୍, ଡିଜାଇନର ଶାଢ଼ୀ ଦେଖୁନ୍, ଏଇଟା ଦେଖୁନ୍, କ୍ୱାଲିଟି ବାଲା। ଇ ଶାଢ଼ୀ ମାନେ ଏନ୍ଥିକ୍ ମାନେ ନାଇଁ ମିଲେ କେନ୍ସି। ସବୁ ଦୁକାନରୁ ଦେଖବା ଲାଗି ବି ନାଇଁ ମିଲେ। ଦେଖୁନ୍, ଇତାର ବ୍ଲାଉଜ ବି ଦେଖୁନ୍, ଗୁଟେ unique pattern. Blouse piece work ଆଇବା ଦେଖୁନ୍, ସିଙ୍ଗଲ ଧଡ଼ିରେ ବ୍ଲାଉଜ ପିସ୍ ୱାର୍କ। ୱାର୍କ ଆସବା। ଯେନ୍ଟା ତାର ମାନେ ମାର୍କେଟ ରେ ଟ୍ରେଣ୍ଡିଂ ଅଛେ ଦେଖୁନ୍, ପ୍ରିମିୟମ ଶାଢ଼ୀ। ଦେଖୁନ୍, 8500 ଟଙ୍କା ହେଲା। ରେଟ୍ ବି ଶୁଣୁନ୍, ମାତ୍ର 8500 ରେ, ଏଇଟା 11,000, 12,000 ଟଙ୍କା ବଡ଼ ବଡ଼ ସୋରୁମ ମାନକୁ ଘିନବେ। ତ ପହେଲାରୁ ତ ହେଇ ତ 9500, 9000 ଟଙ୍କା ପଡୁଥିଲା। 9500 ଟଙ୍କା ପୁରା ପଡୁଥିଲା ଏଇଟା ଦେଖୁନ୍। ଏଇଟା ବି ଦେଖୁନ୍, ୟୁନିକ୍ ଧଡ଼ି। ଦେଖୁନ୍, ଏ ଦେଖୁନ୍ ଆଞ୍ଚଲ। ଏଇଟା ତାର ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ପୁରା। ଏଟା ତାର ବ୍ଲାଉଜ ୱାର୍କ ବି ଆସବା, ହେଲା। ବ୍ଲାଉଜ ପିସ୍ ୱାର୍କ। 8500 ଟଙ୍କା ଆସବା, ଦେଖୁନ୍। ଏଇଟା ବି ଦେଖୁନ୍, 8500 ଟଙ୍କା ଦେଖୁନ୍, ଆପଣ ମାନେ ଏଇ କଲେକ୍ସନଟା ପାଇଯିବେ। ବହୁତ ହି ସୁନ୍ଦର କଲେକ୍ସନ। ଏଟା ଦେଖୁନ୍, ସାଉଥ ଇଣ୍ଡିଆନ ବର୍ଡର ମାନେ ହେଟା ଥିଲା, ଇହା ଫିର ସିଙ୍ଗଲ ଧଡ଼ି ଆସଲା। ଏଇଟା ବି ସିଙ୍ଗଲ ଧଡ଼ି। ସିଙ୍ଗଲ ଧଡ଼ି, ଦେଖୁନ୍, ଆଞ୍ଚଲ ଦେଖୁନ୍, ସବୁ ଜୀବଜନ୍ତୁର ଆଞ୍ଚଲ ଭରି। ଫୁଲ ବଡି। ଆର୍ ଫୁଲ ବଡି ଦେଖୁନ୍, କଲର ଟିକେ ଦେଖୁନ୍, ପାଟ ବାଇ ଚମକୁଛେ। ଏଟା ବି ତାର ବ୍ଲାଉଜ ୱାର୍କ ଆସବା, ହେଲା। ଭାଇ, ଲେଭେଲ ଶାଢ଼ୀ ଦେଖୁନ୍, କେହି ମ୍ୟାଚ୍ ବି କରିନା ପାରନ୍, ଖୋଜୁଥିବେ ଡିଜାଇନ ମାନେ ଦେଖୁନ୍, କାହିଁ ନା ପାନ୍। ଏଟା ମାତ୍ର 7800 ଟଙ୍କାରେ ଆସୁଛେ। ଏଟା 9000 ଟଙ୍କାର ଶାଢ଼ୀ 1200 ଟଙ୍କା ଡିସକାଉଣ୍ଟ ହେଇଛେ। ନୂଆଖାଇ ଲାଗି ସ୍ପେଶାଲ। ନୂଆଖାଇ ଲାଗି 7800 ଟଙ୍କା ମାତ୍ର। ଦେଖୁନ୍, 7800 ରେ ଧମାକା ରେଟ୍ ରେ ଧମାକା କଲେକ୍ସନ ଦେଖୁନ୍, ଆପଣ ମାନେ କାହିଁ ଖୋଜି ଆସୁନ୍ ବି ଇ କଲେକ୍ସନ ନା ପାନ୍। ଏଟା ବି ଗୁଟେ ଦେଖୁନ୍। ଏଟା ବି ହେଇ ଆପଣଙ୍କୁ 8500 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ, 8500। ସାଉଥ ଇଣ୍ଡିଆନ ବର୍ଡର ରେ ଆସବା। ବ୍ଲାଉଜ ପିସ୍ ୱାର୍କ ଥି ସାଉଥ ଇଣ୍ଡିଆନ ବର୍ଡର। ସିଙ୍ଗଲ ସିଙ୍ଗଲ ବର୍ଡର ମାନେ ଦେଖୁନ୍, ବହୁତ ଡିମାଣ୍ଡିଂ ବାଲା। ୟାନି ଏଇ ସିଙ୍ଗଲ ବର୍ଡର ର ଚାହିଦା ବହୁତ ହି ଅଛେ, ଲୋକ୍ ଖୋଜୁଛନ୍ ବି ନା ପାଇବାର୍। ଏଟା ସବୁ ହେଭି ହେଭି ପ୍ୟାଟର୍ନ ମାନେ ଏକ ମୁଜା ଡିଜାଇନ ମାନେ ଏଟା ଗୁଟେ। ଏଟା ମାନେ ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଜଲଦି ବି ବୁକିଂ କରବେ, କି ନା ତ ତାଙ୍କ ଦୁକାନ କେ ଆସିକରି ଜଲଦି ନେବେ, ନା ତ ପ୍ରାୟ ସବୁ ଆଉଟ ଅଫ ଷ୍ଟକ୍ ହେଇଯିବା। ବ୍ଲାଉଜ ପିସ୍ ୱାର୍କ ଯେନ୍ ରେଟ୍ ରେ ଦଉଛନ୍, ସବକର ପସନ୍ଦ ହିଁ ଲାଗବା, ସବକର ଘିନବାର ହିଁ ମନ ଲାଗବା, ଯେ ଆଘ ଆଇବା ସେ ହିଁ ପାଇବା। ଏଟା ବି ହେଇ 8500 ଟଙ୍କା। ଦେଖୁନ୍, କେତେ ବଢ଼ିଆ ଡିଜାଇନ, ମାତ୍ର 8500 ଟଙ୍କାରେ ଆପଣ ମାନେ ପାଇଯିବେ। ବହୁତ ହି ସୁନ୍ଦର ଲାଗୁଛେ ଏଇ କଲେକ୍ସନ ମାନେ। ଦେଖୁନ୍, ପୁରା ଲେଟେଷ୍ଟ ପ୍ୟାଟର୍ନ ଗୁଟେ ଏଟା ବି ଆସିଛେ। କ୍ୱାଲିଟି ହେ, ପୁରା ହେଭି ହେ। ଆର୍ ଭାଇ ନୁ ତ କହବାର ବି ନା ପଡ଼ବା, ପ୍ରତ୍ୟେକ ହପ୍ତା ସବୁ ଶାଢ଼ୀ ନୂଆ ଦେଖବେ, ଯାହା ବି ଦେଖୁନ୍। ଶାଢ଼ୀର ଦେଖୁନ୍, ଆଞ୍ଚଲ ଦେଖୁନ୍, କେତେ ଫିନିସିଂ, ପୁରା ସୀସା ଗାର ହିଁ ତଲ ପଡ଼ିବା ଦେଖୁନ୍, ଗୁଟେ ହିସାବେ। ହେତକି ପୁରା ଫିନିସିଂ। ଜୁମ୍ କରି କରି ଦେଖାଲେ ବି ଦେଖୁନ୍, କେତେ ଆସବା। ଏଟାର ଦେଖୁନ୍, ବ୍ଲାଉଜଟା ଦେଖୁନ୍, ପୁରା ଲହ ଲହ ଡିଜାଇନ ଦେଖୁନ୍। ଆଉ ବୁନକର କେ ବି ତାରିଫ କରବାର ପଡ଼ବା, ଯେନ୍ ହିସାବେ କରବାର ହିଁ ପଡ଼ବା ଦେଖୁନ୍। ଯେତକି ବଢ଼ିଆ ବାନ୍ଧ କାମଟେ କରିଛେ, ପୁରା ଛୋଟ ଛୋଟ ପ୍ରିଣ୍ଟ। ଫୁଲ ବଡି ଦେଖୁନ୍ କେନ୍ତା ଅଛେ। ନମ୍ବର 1 କ୍ୱାଲିଟି ଶାଢ଼ୀ ଦେଖୁନ୍। ମାତ୍ର 8500 ଟଙ୍କାରେ ଆସବା, ହେଲା। ମାତ୍ର 8500। ଏଟା ପହେଲାରୁ 10,000 ଟଙ୍କା ଥିଲା। 10,000 ଟଙ୍କା ଶାଢ଼ୀ? ସାବିତ୍ରୀ ବ୍ରତ ଟାଇମ ର କଥା କହୁଛେଁ, 10-10,000 ଟଙ୍କା ନୁ ବି ବିକା ହେଇଛେ ଏଟା। ଆର୍ ଇହାନି 8500 ଟଙ୍କା। ପୁରା ରେଟ୍ ଉତରି ଯାଇଛେ। ଉତରି ଯାଇଛେ ପୁରା, ଦେଖୁନ୍। ଦେଖୁନ୍, ଇ ରେଟ୍ ରେ ଖୋଜୁନ୍, କାହିଁ ଖୋଜି ଆସୁନ୍ ବି ନା ପାନ୍, ରେମଣ୍ଡା ଗାଁ ସୁଜିତ ମେହେର ଭାଇ ଦୁକାନ ଖାଲି ପାଇବେ ଏଟା। ଏଟା ବି ଏଇ 8500 ଟଙ୍କା। 8500 ଟଙ୍କାରେ। ଆର୍ ଯଦି ବି ଆଉଛନ୍ ତାକର ଦୁକାନ କେ, ବେଲେ ତାକର ଦୁକାନ କେ ଆଇବେ ବେଲେ କଲ୍ କରିକି ଆସବେ, ରେମଣ୍ଡା ସମଲେଇ ମନ୍ଦିର ପାଖେ ତାକର ଦୁକାନ ଅଛେ। ଭିଡିଓଟେ ଛାଡ଼ିଥିଲି, ସର୍ଟ ଭିଡିଓଟେ, ଯେନ୍ଟା 9000 ଟଙ୍କା ରେଟ୍ ଥିଲା। ଏଟା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଆସବା। ଦେଖୁନ୍, ଫୁଲ ବଡି ଦେଖୁନ୍। ଏଟା ଯେନ୍ ଭାଇରାଲ ହେଇଥିଲା ସର୍ଟ କେ ଏଟା। ଭାଇରାଲ ହେଇଥିଲା। ହଁ। ଫାର୍ଷ୍ଟ 9000 ଟଙ୍କା ଛଡ଼ା ହେଇଥିଲା, ଇହାଦେ 8200 ଟଙ୍କା ଲାଗବା। 8200 ଟଙ୍କା ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବାଲା ଦେଖୁନ୍। ସେ 9000 ବେଲକେ ବି ନା ପୁରୁଥାଇ ଶାଢ଼ୀଟା। 9000 ବେଲକେ ବି ନାଇଁ ପୁରୁଥାଇ। ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ ଆପଣ ମାନେ ପାଇପାରବେ। ଏନି କେନ୍ କଲେକ୍ସନ ଦେଖମା ଭାଇ? ଇହାଦେ ଆମେ ସପ୍ତା ଗୁଟେ ଦେଖିନୁ। ଦେଖୁନ୍, 7500 ଟଙ୍କା ହେଲା। 7500 ଡବଲ ସପ୍ତା। 7500 ଡବଲ ସପ୍ତା। 7300 ଟଙ୍କା। 7300 ଡବଲ ସପ୍ତା। ଡବଲ ସପ୍ତା। ଦେଖୁନ୍, କେତେ ଶସ୍ତାରେ କେତେ ବଢ଼ିଆ ଡବଲ ସପ୍ତା ଶାଢ଼ୀ ମାନେ ଦେଖୁନ୍। 7700 ରେ ଷ୍ଟାର ସପ୍ତା। 7700 ଦେଖୁନ୍, ଷ୍ଟାର ସପ୍ତା ସମ୍ବଲପୁରୀ ଶାଢ଼ୀ ଦେଖୁନ୍। ବହୁତ ହି ଭାଇରାଲ ଡିଜାଇନ। ଏଟା ଦେଖୁନ୍ ଆଞ୍ଚଲ। ଦେଖୁନ୍ ଆଞ୍ଚଲ। ଏଟା ହେଲା ତାର ପୁରା ବଡି ଦେଖୁନ୍। 7700 ଟଙ୍କା। ମାତ୍ର 7700 ଟଙ୍କା ଦେଖୁନ୍, ଆପଣ ମାନେ ପାଇଯିବେ କଲେକ୍ସନଟା। ଏଟା ଗୁଟେ ଷ୍ଟାର ଆସବା। ଦେଖୁନ୍, କ୍ୱାଲିଟି ବାଲା। ବ୍ଲାଉଜ, ଏଟା ଦେଖୁନ୍, ଷ୍ଟାର ସପ୍ତା, ଏଟା ଦେଖୁନ୍ ଆଞ୍ଚଲ। ଏତାର ତ ରେଟ୍ ମାନେ ପ୍ରାୟ ଆପଣ ଜାନିଥିବେ, ଦେଖୁନ୍। ପରଭା ଡିଜାଇନ ଅଛେ। ମାତ୍ର 8000 ଟଙ୍କାରେ ଆସବେ, ହେଲା। ଦେଖୁନ୍, ଷ୍ଟାର ସପ୍ତା ମାତ୍ର 8000 ରେ ଇହାନି ଆପଣ 8000 ରେ ଦେଖୁନ୍। ଫେର୍ ନୂଆ ଡିଜାଇନ। ନୂଆ ନୂଆ ପ୍ୟାଟର୍ନ ମାନେ, ଏଟା ବି ହେଇ 8000 ରେ ଆସବା। ଆର୍ କେତେଟା ଶାଢ଼ୀ ଅଛେ ଦେଖୁନ୍, ଖୁଲି କରି ବି ଦେଖେଇ ନା ପାରବାର। ତାର ଯଦି ଆପଣ ମାନେ ଘରକେ ଆଇବେ ବେଲେ ଆଉ ବି ଭଲସେ ଦେଖି ପାରବେ। ଫୁଲ ଭିଡିଓ ମାନେ ବି ଦିଆ ହେବା। ଯେନ୍ ମାନେ ମାଙ୍ଗବେ, ଦେଖୁନ୍। ଇ ଶାଢ଼ୀ ମାନେ ଯଦି ପୁରା ଭିଡିଓ ମାଗଲେ ବି ଦେଇ ପାରବେ ନା? ଏଟା ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ରାମା ଆପଣଙ୍କୁ ପହିଲାରୁ 8500, 8600 ଟଙ୍କା ପଡୁଥିଲା, ବାକି ଇହାଦେ ଆପଣଙ୍କୁ 7800 ଟଙ୍କା ଲାଗବା, ହେଲା। ପୁରା 1000 ଡିସକାଉଣ୍ଟ। 7800। 7800 ଟଙ୍କା ଦେଖୁନ୍, 8500, 8700 ର ଶାଢ଼ୀ। ଏଟା ଗୁଟେ ଦେଖୁନ୍ ଆସବା, କ୍ୱାଲିଟି ଲାଗବା ଦେଖୁନ୍। ଡବଲ ଷ୍ଟାର ସପ୍ତା। Double star. ଏ ଦେଖୁନ୍ ଆଞ୍ଚଲ। ଆଉ ଏଟା ତାର ପୁରା ବଡିରେ ଦେଖୁନ୍, ଏକ ନମ୍ବର। ପହଲାରୁ 8000, 8200 ଟଙ୍କା ରେଟ୍ ଥିଲା। ବାକି ଇହାଦେ ଆପଣଙ୍କୁ ହେଇ 7400 ଟଙ୍କା ରେଟ୍ ଲାଗ୍ବା, ହେଲା। ଦେଖୁନ୍, ସବୁ ଶାଢ଼ୀରେ କିଛି ନା ହେଲେ ବି 500, 1000 ରେଟ୍ କମି। 500, 600 ତ କମବାର ପୁରା ସେଟା କମ୍ପଲସରି ହେଇଗଲାନ। ଆଉ ଗୋଟେ ଗୋଟେ ଶାଢ଼ୀରେ 1000, 2000 ଯାକ ବି କମି ଯାଇଛି। ସେଇଟା ଦେଖୁନ୍, ଡବଲ ସପ୍ତା ଫିର ଏଟା। ଡବଲ ସପ୍ତା। ଷ୍ଟାର। ଡବଲ ଷ୍ଟାର ସପ୍ତା। ଏଟା ଗୋଟେ ଡବଲ ଷ୍ଟାର ଆସବା। ଏଟା ତ ପୁରା ସେ ନିଆଁ ବାଇ ଜଲୁଛେ ଭାଇ ଶାଢ଼ୀଟା। କ୍ୱାଲିଟି ଲାଗ୍ବା ଦେଖୁନ୍। ଦେଖୁନ୍ ଆଁଚଲ। ଆଁଚଲ। ଆଉ ପୁରା ବଡିରେ ଦେଖୁନ୍, ଫୁଲ ବଡି। କ୍ୱାଲିଟି ଲାଗ୍ବା। ଏଟା ବି ଆପଣଙ୍କୁ 8800 ଟଙ୍କାରେ ଆସବା, ହେଲା। ଏଟା ଦେଖୁନ୍, ମାତ୍ର 8800 ଟଙ୍କାରେ ଚ୍ୟାଲେଞ୍ଜ ଦେଲା ଭଳିଆ ପ୍ରାଇସ୍। ଦେଖୁନ୍, କାହିଁ ଖୋଜି ଆସୁନ୍ ଏତ୍କି ଶସ୍ତାରେ ଏନ୍ତା ଶାଢ଼ୀ ମାନେ କ୍ୱାଲିଟି ବାଲା କାହିଁ ନା। ଏଟା ମାନଟା ପହଲାରୁ 10500 ହେନ୍ତି ପଡୁଥିଲା, ହେଲା। ଏଟା ଫେର୍ ଟ୍ରିପଲ ଷ୍ଟାର ସପ୍ତା। Triple star. ଏଟା କାହିଁ ଖୁଜଲେ ବି ତ ପ୍ରାୟ ନାଇଁ ମିଲେ। ଆଉ ଏଟା ଦେଖୁନ୍, ବଡି ଦେଖୁନ୍, ଟ୍ରିପଲ ଷ୍ଟାର ସପ୍ତା। ସେଲିବ୍ରିଟି ମାନେ ମଡେଲ। 9600 ଟଙ୍କାରେ ଆସବା। 9600ରେ? 9600 ଟଙ୍କାରେ ଟ୍ରିପଲ ଷ୍ଟାର ଆସବା, ହେଲା। ଯେଟା ସେଲିବ୍ରିଟି ମାନେ ମଡେଲ ମାନେ ଯେନ୍ଟା ଚଏସ୍ କରସନ୍, ଦେଖୁନ୍, ହେଇ ଶାଢ଼ୀ ଟ୍ରିପଲ ଷ୍ଟାର ସପ୍ତା 9600ରେ। 9600ରେ ଟ୍ରିପଲ ଷ୍ଟାର। ଏଟା ଗୋଟେ ଦେଖୁନ୍ ଆସବା। ଗୋଟେ ମସ୍ତ ପ୍ୟାଟର୍ନ ଗୋଟେ। ବ୍ଲାଉଜ ପିସ୍ ୱାର୍କ ଫେର୍ ଅଛି। ୱାର୍କରେ ଆଁଚଲ ଦେଖୁନ୍, କେତେ ଫିନିସିଂ ଆଁଚଲ ବନେଇଛେ ଦେଖୁନ୍ ଖାଲି। କ୍ୱାଲିଟି ଲାଗ୍ବା। ଆଁଚଲ। ଆଉ ବଡିରେ ଦେଖୁନ୍। ବଡି ଦେଖୁନ୍, ଏଟା ପୁରା ହେଭି କଷ୍ଟଲି ବାଲା ଶାଢ଼ୀ ହେ। ଯେନ୍ଟା କି ବହୁତ କମ୍ ଇ ଶାଢ଼ୀ ମାନେ ମିଲସି। ଏଟା ବି ଆପଣଙ୍କୁ 7500 ଟଙ୍କାରେ ଆସବା, ହେଲା। ଦେଖୁନ୍, ମାତ୍ର 7500, ପୁରା ହେଭି କଷ୍ଟଲି ଏଟା। ଇତାର ଲେଖେ କଷ୍ଟଲି ଶାଢ଼ୀ ନା ଆସେ ବୋଲି ଭାବୁନ୍। ଆର୍ ରେଟ୍ ପୁରା ଶସ୍ତା। ରେଟ୍ ପୁରା ଶସ୍ତା ହେ। ଏଟା ତ ପହଲାରୁ ସାବିତ୍ରୀ ବ୍ରତ ଟାଇମରେ 8500 ଟଙ୍କା ପଡୁଥିଲା। ଦେଖୁନ୍, ପୁରା 1000, 1500 ଟଙ୍କା ଡିସକାଉଣ୍ଟ ଗୁଟେ ଗୁଟେ ଶାଢ଼ୀ। ଦେଖୁନ୍ ନା, ବେଷ୍ଟ କ୍ୱାଲିଟି ଭାଇ ଯେନ୍ଟା କହିଲେ। କଟନ ପାଟ ମାନେ ଟିକେ ଦେଖିନୁ। ଦେଖୁନ୍, କଟନ ପାଟ ମାନେ ଦେଖୁନ୍। ବାପ୍ତା ପାଟ ଯେଟା କହୁଛେ। ଏଟା ଦେଖୁନ୍ ଆଁଚଲ, ଏଟା ବ୍ଲାଉଜ ପିସ୍, କଟନ ପାଟ ଦେଖୁନ୍ ଏଟା। ବଢ଼ିଆ ଲାଗ୍ବା ଦେଖୁନ୍। ମାତ୍ର 5800 ଟଙ୍କାରେ ଆସବା, ହେଲା। ମାତ୍ର 5800 ଟଙ୍କା ମାତ୍ର। 5800 ଟଙ୍କାରେ ଦେଖୁନ୍ କଟନ ପାଟ ଶାଢ଼ୀ। ଏଟା ଗୋଟେ ଆସବା। ଏଟାର ଗୋଟେ ଆଁଚଲ ଦେଖୁନ୍, ମୟୂରର ଧଡ଼ି ଅଛେ ଦେଖୁନ୍। ଇଏ ଦେଖୁନ୍ ଆଁଚଲ। ଆଁଚଲ ଆସବା। ଏଟାର ଗୋଟେ ଖାସିୟତ ଦେଖୁଛେଁ। ଧଡ଼ି ଦେଖୁନ୍, ମୟୂରରେ ବନା ହେଇଛେ ଦେଖୁନ୍ ଧଡ଼ି। ଦେଖୁନ୍। ପୁରା ୟୁନିକ୍ ପ୍ୟାଟର୍ନର ଧଡ଼ି ଗୋଟେ, ମୟୂର ଧଡ଼ି। ଇନ୍ଦା ଧଡ଼ି ତ ମୁଇଁ ଫାର୍ଷ୍ଟ ଟାଇମ୍ ଦେଖୁଛେଁ। ମାଛ ଦେଖିଲେ ଦେଖୁନ୍, ମୟୂର, ଗୁଟା ଗୁଟା ମୟୂର ଧଡ଼ି ବନାବାଟା ବୁନକରକେ ବି ତାରିବେ ଦେଖୁନ୍। ଇଟା ମାନେ ପହଲା ଦେଖବାର୍ ଲାଗି ମିଲୁଛେ। ଲେଟେଷ୍ଟ, ଆପଣଙ୍କୁ 6300 ଟଙ୍କାରେ ଆସବେ, ହେଲା। ପୁରା ଏତ୍କି ଶସ୍ତାରେ? 6300 ଟଙ୍କା ମାତ୍ର। ଦେଖୁନ୍, ମୟୂର ଧଡ଼ି ଶାଢ଼ୀ, ପାଞ୍ଚ ଧଡ଼ି ଫେର୍ ଅଛେ, 6300 ଟଙ୍କାରେ ଦେଖୁନ୍, ପୁରା ହୋଲସେଲ ନୁ ବି ଶସ୍ତା। ଆପଣମାନେ ନେଇକରି ଇଟା ସାଇ ରେଟ୍ରେ ବିକଲେ ବି ଚଲବା। ଏଟା କୋଣାର୍କ ବାଲା ଦେଖୁନ୍। ବଢ଼ିଆ ପ୍ୟାଟର୍ନ ଟେ। କଟନ ପାଟରେ। କଟନ ପାଟ। ଆଁଚଲ ବି କୋଣାର୍କ ମନ୍ଦିର ଡିଜାଇନ ଅଛେ। ଆଉ ବଡି ବି ଦେଖୁନ୍। ଦେଖୁନ୍, ବଡି ଦେଖୁନ୍। ମାତ୍ର 5400 ଟଙ୍କାରେ ଆସବେ, ହେଲା। ପୁରା ହୋଲସେଲ ରେଟ୍। ହୋଲସେଲିଂ ରେଟ୍ ଦେଖୁନ୍, 5400 ଟଙ୍କାରେ କଟନ ପାଟ ଡବଲ ଧଡ଼ି। ଫେର୍ କୋଣାର୍କ ମନ୍ଦିର ଡିଜାଇନ। କୋଣାର୍କ ବାଲା ଦେଖୁନ୍, ଯେନ୍ଟା ଡିମାଣ୍ଡ ରହେସି। ପୁରା ଶସ୍ତାରୁ ବି ଶସ୍ତା ହୋଲସେଲ ରେଟ୍ ଦେଖୁନ୍, ଆପଣମାନେ ଇ କଲେକ୍ସନ ନେଇ ପାରବେ। ତ କଲେକ୍ସନ ତ ଭାଇନୁ କେତନି କେତେ ଆଉ ବି ଅଛେ, ଲେକିନ୍ ସବୁ କଲେକ୍ସନ ଆମେ ଭିଡିଓରେ ଶୋ କରା ନାହିଁ। ଯେନ୍ କଲେକ୍ସନ ମାନେ ଆପଣମାନେ ଅଛେ, ଯଦି ଆଉ ବି ଦେଖବାର୍ ଲାଗି ଚାହୁଁଛନ୍, ତାଙ୍କର ଘରକେ ଆଇବାର ପଡ଼ବା। ତାଙ୍କର ଦୁକାନର ଆଡ୍ରେସ ଫେର୍ କେ କହି ଦଉଛେ, ଗାଁଟା ରେମଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼, ବରଗଡ଼ନୁ ମାତ୍ର 20 କିଲୋମିଟର। ଆର୍ ରେମଣ୍ଡା ଆସଲେ ରେମଣ୍ଡା ସମଲେଇ ମନ୍ଦିର ଆସବେ, ସମଲେଇ ମନ୍ଦିର ପାଖେ ମାହେଶ୍ୱରୀ ମନ୍ଦିର ଅଛେ, ମାହେଶ୍ୱରୀ ମନ୍ଦିର ପାଖେ ଲାଗି ଦୁକାନ ଅଛେ। ଆର୍ ଯଦି ବି ରାସ୍ତା ଜାନି ନା ପାରଲେ ଭାଇ ନମ୍ବରକେ କଲ୍ କରବେ ବେଲେ ଭାଇ ନିଜେ ଯାଇକରି ରିସିଭ କରିକି ଆନବେ। ଆର୍ ଇ କଲେକ୍ସନ ମାନେ ନିଆ ନିଆ ଦେଖିକି ନେଇ ପାରବେ। ଆର୍ ଚେଷ୍ଟା କରୁନ୍ ଭିଡିଓ ଦେଖଲା ମାତ୍ରକେ ଦିନେରୁ 2 ଦିନ ଭିତରେ ଆଇବେ ବେଲେ ସବୁ ଷ୍ଟକ୍ ମାନେ ପାଇଯିବେ। ଆର୍ ଯଦି ବି ଆସି ନା ପାରନ୍, ଇ ଶାଢ଼ୀ ଭିତରୁ ଯେନ୍ସିଟା ପସନ୍ଦ ହେଲା, ସାଙ୍ଗେ ସାଙ୍ଗେ ଆପଣ ସ୍କ୍ରିନଶଟ କରିବେ, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ଏନକେ ଫଟୋ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବି ମଗେଇ ପାରବେ। ଆପଣଙ୍କର ଘର ଯାକ 3ରୁ 4 ଦିନ ଭିତରେ ପହଞ୍ଚି ଯିବା। ଯଦି ବି କେନ୍ସି ପ୍ରକାର ଡାଉଟ୍ ରହେଲା, ରାସ୍ତାଘାଟ ହଉ କି ଅନଲାଇନ ମଗାବାର ପ୍ରୋସେସ ହଉ କି କେନ୍ସି ପେମେଣ୍ଟ ବାବଦରେ ହଉ, ତାଙ୍କର ନମ୍ବରକେ କଲ୍ କରବେ ବେଲେ ଭାଇ ସବୁ ବୁଝେଇ ଦେବେ। ତ ଏଟା ହେଲା ପ୍ରୋସେସ। ଆର୍ ଇ ଭିତରୁ ବି ଯଦି ଆପଣମାନେ ଏତାର ଫଟୋ କି ଭିଡିଓ ମାଗବେ, ପୁରା ଭିଡିଓ ମାନେ ସେପାରେଟ ବନେଇ ବନେଇ ରଖିଛନ୍। ପୁରା ଭିଡିଓ ବି ପଠେଇ ଦେସନ୍ ନାଇଁ? ହେବା ଯେ। ଦେଖୁନ୍, ଆପଣମାନେ ଭିଡିଓ ମାଗଲେ ବି ପଠେଇ ଦିଆହେବା। ତ ଆଜିର ଭିଡିଓ କଲେକ୍ସନ କେନ୍ତା ଲାଗଲା କମେଣ୍ଟରେ କହୁନ୍। ଆର୍ ଯେନ୍ ମାନେ ଭଲ୍ ଲାଗଲା ଆମର ପେଜକେ ଫଲୋ ନାଇଁ କରବା, ପେଜକେ ଫଲୋ କରିକି ଭିଡିଓକେ ଗୁଟେ ଗୁଟେ ସେୟାର କରୁନ୍ ଯେ ଭିଡିଓ ବହୁତ ଦୁରିଆ ଯାକ ପହଞ୍ଚିବା। ଆଉ ଯେନ୍ ମାନେ ୟୁଟ୍ୟୁବରେ ଦେଖୁଛନ୍ ଆମର ଚ୍ୟାନେଲକେ ସବସ୍କ୍ରାଇବ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ।